ହଏ ବୋ ପିଲେ, କବି ଲେଖଲେ କାଣା? କାଁ ବୋଇଲେ? ବସନ ଭୂଷଣ ଆଡ଼ମ୍ବର ଘେନି ମହତ ନ ହୁଏ ଜନ। ଜନ। ବିବିଧ ରଙ୍ଗରେ ରଞ୍ଜିତ କାଚ କି ହୁଏ ହୀରକ ଭାଜନ। ହଁ, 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 ହଁ। ଇତାର ଅର୍ଥଟା ହେଲା ଆଜ୍ଞା। ଆମର ଲେଣ୍ଡା ଭାଇ କୀର୍ତ୍ତନ ଯାହା ହଉ କି ତାହା ହଉ। ହଁ, ହଁ। ଆମର ମୋର ଗୁଟେ କୀର୍ତ୍ତନଟି ଥିଲା ଆମର କୁଲିଆ ଖେଦୁ ବବା। ହଁ, ହଁ। ଇଟା ଲେଣ୍ଡା ଇଟା ନୁହେଁ, ସେଇଟା ହଉଛେ ମୁନୁଷ ଖେଦୁ ନା ବୋ। ହଁ, ହଁ। ତୋର କୀର୍ତ୍ତନ ହେଲେ କେତେ ଲୋକ ପଲଉଛନ୍ ଯେ ସୋର ପାଉଛୁ? ହଁ, ହଁ। ତୁଇ ତଲେ ବସି କହେ ବୁଢ଼ୀ। ତଲେ ବସିର୍ କିଚିର୍ ମିଚିର୍ ନାଇଁ ହେବୁ। ଏ, stop your mouth. ବୁଝି ପାରୁଛୁ ଇଂଲିଶ? ଏ, ଇଂଲିଶ ନା କରେ, ସେଣ୍ଟେନ୍ସ କରସି ହେ। ହଁ, ହଁ, ହଁ। ହଁ ବୋ ଭାଇ। ହଁ। ଆମର ଅଧା ଅଧା ଘଣ୍ଟା ଟାଇମ ପଡ଼ିଛେ। ହଁ, ହଁ। ତୋର କହେଲା ବେଲକେ ଆମେ କାଣା କହେଲେ ମଜା ଲାଗବା ବୋ ମୋର ଭାଇ? ହଁ, ହଁ। ବୁଝିଲୁ କି ନି? ହଁ। ଆଜ୍ଞା ମାନଙ୍କର ଅନୁରୋଧ ରହିଲା, କାଣା ହେଇଗଲା ସଜନୀ? ହଁ, ହଁ। ତୁଇ ନୂଆ ନୂଆଟା ଗାଉଛୁ। ହଁ, ହଁ। ଗାଉଛୁ। ମୁଇଁ ପରେ କାହାକେ କହେଲି, ତାରାକେ କହୁଛେ, ତତେ ତୁଇ କିଏ ଯେ କହେମି ତତେ? ହଁ, ହଁ। ତୁଇ କାଣା ହେଉ ଯେ କହେବେ? ହଁ, ହଁ। ମୁଇଁ ତାରାକେ ପଚରିଥିଲି, ପାଞ୍ଚଟା ବ ହଉଛେ, ହଁ, ସମ୍ମାନର ପାତ୍ର ବୋଲି। ହଁ, ହଁ। ଗୁଟେ ହେଲା ବିଦ୍ୟା, ହଁ, ଗୁଟେ ହେଲା ବାଣୀ, ହଁ। ଆର୍ ଗୁଟେ କେନ୍ଟା ଦେଖ, ବିଭବଶାଳୀ। ହଁ। 3 ନମ୍ବର ବ କେ ଆସଲା। ହଁ। ବିଭବଶାଳୀ। ଶାଳୀ। ଅଙ୍ଗ ଆଭୂଷଣ ପ୍ରକାର ଏ ପଞ୍ଚଗୁଣ ଯାର ଥିବ। ଥିବ। ସବୁଠାରେ ରହିଛି ତା ଗୌରବ। ହଁ। ଋଷଭ କହଇ, ହଁ। ଅଭ୍ୟାସ କଲେ କି ଅସାଧ୍ୟ ଥାଇ ବୋଇଲା। ଥାଇ। ପାଞ୍ଚଟା ଜ କେବେ ଶାନ୍ତି ନାଇଁ ହନ୍। ନାଇଁ ହନ୍। ଗୁଟେ କହିଥିଲି ଜାୟା। ଜାୟା। ଆର୍ ଗୁଟେ କହିଥିଲି ଜାମାତା। ଜାମାତା। ଆର୍ ଗୁଟେ କେନ୍ଟା ଦେଖ। କେନ୍ଟା? 3 ନମ୍ବର ହେଲା ଜଠରାଗ୍ନି। ହଁ। ଆଜ୍ଞା, ପେଟ ଲାଗି ନାଟ ବୋଇଲା। ହଁ, ହଁ। ଆମେ ଯଦି ଏତ୍କି ଦୂର ନର୍ଦି ଆସିଛୁ, ହଁ। ଆମର ଇ ପେଟ ପୁଷବାର୍ ଲାଗି ବାବୁ। ହଁ, ହଁ। ପେଟ ପାଇଁ ଜଠରାଗ୍ନି। ହଁ। ଆମର ଯେନ୍ ହଜମ ଯେନ୍ଟାକେ କରୁଛେ ଅଗ୍ନି, ହଁ। ହେଟାକେ କହେସନ୍ ଜଠରାଗ୍ନି। ହଁ, ହଁ। କିନ୍ତୁ ଗୁଟେ କଥା, ହଁ। ଇ ପାର୍ଟି ଯେତ୍କି ପଇସା ଆଜ୍ଞା ମାନେ ନାଇଁ ଦେବେ, ହଁ। ବାଟେ ସବ୍ ଢାବା ଥି ପିଇ ନେବେ ଆର୍ ପଲାବେ ନା ରେ ଭକୁଆ। ହଁ, ହଁ। କେନ୍ତା ହଉଛେ ଦେଖ ତ, ଗାହକ ଆଜକା ଇହାନୁ ଗାଉଛେ। ମୋର ତାରା ଭାଇ କେନ ଅଛନ୍ ଯେ ତ ଶୁନୁଥିବେ ମତେ ବୋଇଲେ ମହରା। ହଁ। ତମେ ଖାଇ ଯାଇକିରି କୁଟୁମ ଯାଇକିରି ମରିନିଅ ବୋଇଲେ। ହଁ, ହଁ। ହବ ଭାଇ, ଆମେ ମରିଗଲେ ତତେ ଭଲ ଲାଗବା? ହଁ, ହଁ। କାଁ କରି ମରି ଯା ତୁ? ଭୋଜି ଖା ଯିବା କି ନି? ଜାତସ୍ୟ ମରଣ ଧ୍ରୁବ ଆଜ୍ଞା। ଧ୍ରୁବ। ଜନମ ହୋଇଲେ ନିୟତ। ନିୟତ। ଅବଶ୍ୟ ମରିବାର ସତ ଆଜ୍ଞା। ସତ। ଜନମ ହେଇଛୁ ମାନେ ମରମୁ ଆଜ୍ଞା। ମରମୁ। ହେଟା କି ଆର୍ କାଣା ଆମେ ଅମର ହେମୁ ଆଜ୍ଞା? ହଁ, ହଁ। ତୁଇ ମର ବଏଲେ ଯାକ ମରମୁ। ଆମର ଟାଇମ ହେଲେ ମରମୁ, ନା ହେଲେ ବିଲକୁଲ ନାଇଁ ମରୁ ତୁଇ କେତେ। ବିଲକୁଲ ନାଇଁ। ବୁଝିଲୁ କି ନି? ବଂଶୀ ବାଲେ ଯେନ୍ ଗାଉଥିଲା, ତାର ଚଟନି ଅଛେ ରେ ଭକୁଆ। ହଁ। ଟିକେ ମିତାନ ଦେଖେଇ ନେମା ଦିଅ ତ ଟିକେ। ଏ ପିଲେ। ଗୁଟେ ବି ଗାନା ନାଇଁ ହେବାର ବୋ ଟାଙ୍ଗରା ମୁଡ଼ିଆ। କଥା ନାଇଁ କହ, ଟାଇମ ପଲାଲାନ। ଏ ପିଲେ, ଟିକେ ସେଟିଂ ଦେଖାମା ବୋ। କୃଷ୍ଣଙ୍କର ବଂଶୀ କେନ୍ତା ବାସି ଯେ ଦେଖ ଭକୁଆ। ଏ ପିଲେ, ହ୍ୟାଲୋ। ବଂଶୀ ବାଲେ। କହ୍ନେୟା ମୋରେ। ପେଣା ପେ ପେ, ପେଣା ପେ ପେ କଲେ ତ ରାଧା ଅଟୋମେଟିକ ମାଠିଆ ଧରିକିରି ଆସବା ରେ। ହଁ, ହଁ। ଇ ଫେର୍ ଇନୁ ବଂଶୀ ବାଲେ ଗାଉଛେ ଆର୍ ମଦ ବି ନେଇଛେ। ହଁ, ହଁ। ହଁ, ହଁ, ହଁ। ଏଥିର୍ ଲାଗି ଗୀତ କାଁ ବୋଲୁଛେ? ହଁ। ଆରେ ଭାଙ୍ଗି ଯିବା, ଭାଙ୍ଗି ଯିବା ରେ ମନ ତୋର ସୁଖର ସପନ। ଭାଙ୍ଗି ଯିବା, ଭାଙ୍ଗି ଯିବା ରେ ମନ ତୋର ସୁଖର ସପନ। ଭୁଲି ଗଲୁ, ଭୁଲି ଗଲୁ ରେ ମନ ତୁଇ ହରି ଭଜନ। ଭୁଲି ଗଲୁ, ଭୁଲି ଗଲୁ ରେ ଧନ ତୁଇ ହରି ଭଜନ। କାଁ ବୋଲୁଛେ? ହଁ। ବିଲକୁଲ ନାଇଁ। घमंड और पेट जब ये दोनों बढ़ते हैं, बढ़ते हैं। इंसान चाह कर भी किसी को गले नहीं लगा सकता ବୋଇଲା। सकता। ଘମଣ୍ଡ ଯାର ବେଶୀ ହେଇଗଲା, ହଁ, ହଁ। ହେଟା ଭଲ୍ ନୁହେଁ ସେ ଭାଇ। ବିଲକୁଲ ନୁହେଁ। ତମେ ପାର୍ଟି ଯାଇକିରି ମରିଯ, ଦେଖ ତ ତୋର କଥା ଯେ ଏଟା। ତୁଇ ମରି ଜାନ, ମୁଇଁ ଭୁଜି ଦେମି, ମାଂସ ଭୁଜି, ଆଜ୍ଞା ମାନେ ସବକେ ଡାକମି ଖାଇବେ। ହଁ, ହଁ। ଏ ବିଲେ, ଆରେ ଭାଙ୍ଗି ଯିବା, ଭାଙ୍ଗି ଯିବା ରେ ମନ ତୋର ସୁଖର ସପନ। ଭାଙ୍ଗି ଯିବା, ଭାଙ୍ଗି ଯିବା ରେ ଧନ ତୋର ସୁଖ ସପନ। ଭାଙ୍ଗି ଯିବା, ଭାଙ୍ଗି ଯିବା ରେ ଧନ ତୋର ସୁଖ ସପନ। ଆରେ ଭୁଲି ଗଲୁ, ଭୁଲି ଗଲୁ ରେ ମନ ତୁଇ ହରି ଭଜନ। ଭୁଲି ଗଲୁ ରେ ଧନ ତୋର ହରି ଭଜନ। ଆରେ। କାନ୍ଦେ କଲୁ ରେ ଧନା ତୁଇ ହରି ଜନ। ରେ ମନ, ସବୁକେ ଭୁଲି ଗଲୁ। ଯେ ତାରା ବାଘ ଗୁଟେ କଥା କହୁଥିଲେ। କହ ବୋ, କାଣା କହଲା? ମତେ ସୋର କର ତ, କାଣା ଯେ ଆଜ୍ଞା ମାନେ ମତେ କେନ୍ ଆଜ୍ଞା ଗୁଟେ ଦେଲେ ଗୁଟେ କାଗଜଟେ, ଆର୍ ପ୍ରଶ୍ନଟେ ପଚରେଇଥିଲେ। ହଁ, ହଁ। 50 ଟଙ୍କା ଦେଇଥିଲେ। ହଁ, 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 ହଁ। ବଏଲେ ମତେ ବଏଲା, ହଁ। ତୁଇ ବରମସ ଲାଗଲୁ ନେ କହଲୁ ବଏଲା। ତତେ ତ ବଢ଼େଟେ ଖାତା ଦେଇଥିଲେ, କାହିଁ ଗଲା ଯେ ଡାକ୍ ତ ହେତାକେ ହେ ବରମସିଆ ବରମସ ଲାଗଲା କି ନାଇଁ ଲାଗି ଯେ? ହଁ, ହଁ। ଇଟା କେତେ ଖାତା ଦେଇଛନ୍ ନା ଦେଖବାର୍। ତାରା ବାଘ ହଉଛେ ହରେକ ମାଲ ସାଢ଼େ ସାତ, ଇ ଦୁନିଆ ଜାନି, ବୁଝଲ କି ନି? ହଁ। ବେକାର କଥା କହବାର ଛଡ଼ା ତୋର ପାଖେ କାଣା କାଣା ଅଛେ? ହଁ। ବିଲକୁଲ ନାଇଁ। ହେଁ, ହେଁ। ହଁ। ଇଟା ଶୀତ ଏ ଦେଖ, କାନ୍ଦଲା ନ। ଶୀତ ଋତୁ ରହିତା ଜହନା କହନ, ବତରା ବତରାଇ ଦଉ କହେମା। ହଁ। ଯେ ଶୀତ ଋତୁ ବର୍ତ୍ତମାନ ଚାଲିଛେ। ଚାଲିଛେ। ଆମର ତାରା ଭାଇର କଥା କାଣା ଜାନିଛ, ବିଚରା ସହି ନା ପାରେ ଟିକେ। ହଁ, ହଁ। ସେ କହେଲେ ଭଲ୍, ଆର୍ ବାକି ଲୋକ୍ ଯଦି କହେଲେ ଖରାପ ଆଜ୍ଞା। ହଁ। ତାର ପ୍ରକୃତି ହଉଛେ ସେଟା। ସେଟା। କିନ୍ତୁ ଗୁଟେ କଥା ଭାଇ, କେନ୍ଟା? କହିବା ଲୋକ ତ ମହତ ନୁହଇ, ସହିବା ମହତ ଜନ। ଜନ। ସହିଷ୍ଣୁତା ହୀନ ବାଲକ ବାଲିକା ହୁଅନ୍ତି କ୍ରୋଧେ ଅଜ୍ଞାନ। ଅଜ୍ଞାନ। ତୁଇ ହୁଡ଼ି ନେଲୁ ବୋଲି କେନା ମୁଇଁ ତତେ ହୁଡ଼ି ନେମି କେଁ? ବିଲକୁଲ ନାଇଁ। କ୍ଷମା ବଡ଼ନ କି ହୋତ ହେ ବୋ। ହଁ। ଛୋଟନ କୋ ଉତ୍ପାତ। ଉତ୍ପାତ। ଛୋଟନ କୋ ଉତ୍ପାତ। ଉତ୍ପାତ। ଭୃଗୁ ନେ କ୍ୟା ଘଟି ଗୟୋ? ହଁ, ହଁ। ଯୋ ଭୃଗୁ ନେ ମାରି ଲାତ ବଏଲା। ଲାତ। ଭଗବାନଙ୍କର ପାଖେ କାନ୍ ଗୁଣ କାଣା ଅଭାବ ଥିଲା ଆଜ୍ଞା? କିଛି ନାଇଁ ଥାଇ। ଫେର୍ ବି ଭୃଗୁ, ହଁ। ଯେନ୍ଟା ଶ୍ରୀବତ୍ସ ବ୍ରାହ୍ମଣ ତାକେ ଗୋଇଠା ପ୍ରହାର କରିଥିଲେ। ହଁ, ଛାତି ନୁ ବୋ। କିନ୍ତୁ ଭଗବାନ କାହାକେ କାଁ କଲେ, ଆଉଜି ନେଲେ ବାବୁ। ହଁ, ହଁ। ତାଙ୍କର ଛାତିରେ ଶ୍ରୀବତ୍ସଙ୍କ, ହଁ, ହଁ। ଶ୍ରୀବାସ ବ୍ରାହ୍ମଣଙ୍କର, ହଁ। ତାଙ୍କର ପଦଚିହ୍ନ ବା ଲାଞ୍ଛନକେ ଧାରଣ କଲେ ଭଗବାନ। ହଁ, ହଁ। ସହେବାର ଲୋକ ହଉଛେ ବଡ଼ ଭାଇ। ଛାଡ଼ି ଆସ। କହେବାର ଲୋକ ବଡ଼ ନୁହେଁ ସେ। ତାରାକେ ପଚରାବୁ। ହଁ, ହଁ। ଇ ଶୀତ ମାସେ ସାତଟା ତ ଭଲ ଲାଗ୍ସି। ହଁ, ହଁ। ସାତଟି ତ ଭଲ ଲାଗେ। ହଁ। ସେ ତ ମାନେ କାଣା କାଣା? ହଁ। ଇ ପାର୍ଟିର ସାଙ୍ଗେ ପଡଲେ ଏନ୍ତା ପୁରାଣ ଶାସ୍ତ୍ର ନେ କହେବ ତ, ଇଟା ଭକୁଆ ପାର୍ଟି, ତାକୁ ମୁଇଁ କେଚ୍ କେଚା କରିନେମି। ଛାଡ଼ି ଆସ। ହଁ, ହଁ। ଏ ବିଲେ, ଗୀତର ସେଟିଂ କାଁ ବୋଲୁଛେ, ଟିକେ ଇଆଡ଼େ ରହ। ହଁ, ହଁ। ଆର୍ ତାର ସ୍ପିଡ କାଁ ବୋଲବା? ଆରେ ମୋର, ମୋର। ମୋର, ମୋର ବଲେ ତୁଇ। ହଁ, ଦୁଇ ଦିନ ଖେଲ ଘର ହେବୁ ଦିନେ ମାଟି। ଏ ଦୁଇ ଦିନ ଖେଲ ଘର ହେବୁ ଦିନେ ମାଟି। ତୋର ଇ ମାଟିର ଶରୀରଟା ଦିନେ ମାଟି ଥି ମିଶି ଯିବା। ଆରେ ବେକେ କାଲ ଫାଶୀ ଲଗାବା ଯମରେ ପାଗଲା ମନ। ବେକେ ହଁ, ହଁ। ମତେ ବୋଲୁଥିଲା ତୋର ନାଚି ମାନେ ନାଚି ନୁହେଁ। ଇ ଗୀତ ଥି ଦେଖ, ଅଲ୍ଲୁ ଅର୍ଜୁନର ନାଚିଟେ ଦେମି। ଏ ବିଲେ। ହସୁଛେ, ଭକୁଆ କେଭେ କାଠି କରେ ନାଇଁ, ତାରଟା ଦେଖେଇ ନଉଛେ, ହି, ହି, ବଲ୍। ବେରସ୍ କରଛୁ କାଏଁ ରେ? ଏ ବିଲେ। ଫୁକିନେ ଉଡ଼ି ଯାଉ, ପୁଷ୍ପାରାଜ କଭି ଝୁକେଗା ନାହିଁ ବୋଲ। ହେ ବୋ ପିଲେ, ଆମର ଆଜ୍ଞା ମାନେ ବୋଲଛନ୍, ଯୋ କଥା ଟିକେ ନା କହ, ଆମର ଆଜ୍ଞା ମାନେ ବୋଲଛନ୍, ସମ୍ବଲପୁରୀ ବି ଯାଉ, ଭଜନ ବି ଯାଉ, ସବୁ ମିଶିକିରି ଯାଉ ଯେ ଟିକେ ଭଲ୍ ଲାଗବା ବୋଲଛନ୍। ଭଜନଟେ ଦେମା, ତାରପରେ ସମ୍ବଲପୁରୀ ଦେମା। ଏ ପିଲେ, ଦେମା ଭଜନଟେ, କିନ୍ତୁ ଭଜନରେ ଭାବ ଥିଲେ ଯାଇବୁ ଖାଲି। ହଁ, ହଁ, ହଁ। ପାତାଳଗାମୀ ହେଇଯିବୁ ରେ ବକୁଆ। ତୋର ହେ ହାତ କାମ ନା କରିନୁ। ହଁ। କାଁ ବୋଲୁଛେ? କାଁ ବୋଲୁଛେ? हम भी किसी से कम नहीं, हमसे कोई ज्यादा नहीं वाला। ଏ ପିଲେ। ସାଲ ବେ ଗୋ ଡାକ ଶୁଣିଲ। ବେଶ। ଗଜ ଡାକ ଦେଲା ଶୁଣିଲ।